ະບາຍດີ ຮອບບ່າຍຈ້າພີ່ນ້ອງ. ຮັລໂຫຼ ສະຫວັດດີຈ້າ. ນານໆເດີພີ່ນ້ອງ ບໍ່ໄດ້ມາເທື່ອເນາະ ມາແຕ່ດົນລະ. ດຽວລະມາແວະ ໃຫ້ເພິ່ນເປັນທຸລະໃຫ້ປ້າບົວພີ່ນ້ອງ. ບອກເສື້ອຜ້າບໍ່? ເສື້ອຜ້ານ້ອງບິກນ້ອງບອຍ. ຈ້າ ມີຜູ້ໃຫຍ່ໃຈດີເພິ່ນ ອໍ ຝາກເສື້ອຜ້າມາໃຫ້ເດັກໆຈ້າ ມາໃຫ້ນ້ອງບິກນ້ອງບອຍ. FC ນ້ອງບິກນ້ອງບອຍ ຝາກເສື້ອຜ້າມາໃຫ້. ພໍດີຂອງອຳມາລາກໍມາພ້ອມກັນຫັ້ນເນາະ. ພໍດີນາງກໍລົງໄປເອົາຂອງພີ່ນ້ອງ ໄປເອົາຂອງ ໄປເອົາຂອງ ເອື້ອຍເພິ່ນຝາກຂອງກິນມາໃຫ້ ກໍເລີຍໄດ້ໂອກາດ. ໂອ້ຍ ຕະກີ້ນີ້ລົງເທໄດ້ຂຶ້ນມາທາງນີ້ ຂ້ອຍບໍ່ເຄີຍໄປເຄີຍຂ້າມ ລົງໄປລົງມາບໍ່ເຄີຍທາງນີ້ນະ. ມີ ຫາກໍເຄີຍເທື່ອດຽວ ໄປກັບນາງເຖົ້ານັ້ນແລ້ວ ແຕ່ມື້ລົງໄປເອົານະ ເທົ່ານັ້ນແລ້ວ. ແຕ່ກ່ອນມີແຕ່ລົງສາຍ ຕອນຂ້ອຍລົງ ຫວ່າງຂາລົງຂ້ອຍພຸ້ນ ໄປທາງນາຫວາ ທາງນາພອງຕິວ ທາງນາພອງທ່າພຸ້ນ ລົງໄປພຸ້ນ ມາທາງນີ້ ບາດນີ້ນາຍູ ແມ່ນ ມາກໍອອກເຂົ້າບ້ານຕິວເດ້ ເຂົ້າບ້ານຕິວຂຶ້ນມາບ້ານ ດົງນ້ອຍ ບ້ານດົງຫຍັງ ບ້ານດົງນ້ອຍ ບ້ານນ້ອຍໆນີ້ ອໍ ບ້ານດົງນ້ອຍ ແລ້ວກໍສັດອອກພຸ້ນ ທາງໃດໄປບ້ານຄືມ ຖາມເຂົາ ກັບໄປອີກ ເຂົາບອກກັບ ເຈົ້າເລີຍແລ້ວ ກໍເລີຍ ຂະໜາດຄົນພື້ນທີ່ເດ້ນີ້ພີ່ນ້ອງ ບາງທາງມັນຊອກແຊກເນາະ ແມ່ນ ບາງເສັ້ນທາງເຮົາກໍບໍ່ເຄີຍໄປໃດ ປ້າບົວຜູ້ບໍ່ຄ່ອຍຂີ່ລົດນີ້ແຮງ ຈັ່ງໃດກໍຂອບຄຸນເດີທີ່ເປັນທຸລະໃຫ້ເດີ ເພາະວ່າປ້າບົວ ຈ້າ ປ້າບົວກ່ຽວເຂົ້າພີ່ນ້ອງ ກ່ຽວອີກແລ້ວມື້ນີ້ ຝາກມາ ຝາກມາ ໃຜຢາກຝາກຫຍັງມາໃຫ້ກໍຍິນດີຈ້າ ຂອບຄຸນລ່ວງໜ້ານະຈ້າ ບໍ່ໄດ້ຍາກດອກພີ່ນ້ອງ. ຫຼາຍຄົນກໍຢາກຝາກນັ້ນຝາກນີ້ມາໃຫ້ ກໍຢ້ານມັນຍາກຈັ່ງຊີ້ ມັນກໍບໍ່ໄດ້ຍາກພີ່ນ້ອງ ພຽງພໍອັນ ປ້າບົວເພິ່ນມີເອື້ອຍຢູ່ຝັ່ງໄທເນາະ ແລ້ວກໍຝາກມາທີ່ຢູ່ໃນບ້ານເພິ່ນ ແລ້ວກໍເພິ່ນກໍລົງມາສົ່ງຢູ່ທ່າເຮືອຂ້າມໃຫ້ທອດໜຶ່ງນະຈ້າ ແລ້ວພວກນາງກໍລົງໄປເອົາຢູ່ທ່າທະຫານ ອັນນີ້ກໍໃຫ້ທະຫານ 20 ບາດ ຄ່າຂອງນະກໍແລ້ວແຕ່ເຮົາຊິໃຫ້ນະພີ່ນ້ອງເນາະ ແລ້ວແຕ່ເຮົາຊິໃຫ້ຄ່າຫິ້ວຄ່າເຮືອເຂົາເຈົ້ານະ ເຮົາກໍຄິດບວກລົບຄູນຫານເບິ່ງເນາະ ວ່າຄ່າເຮືອໄປມາເທົ່າໃດ ແມ່ນ ຄ່າຫິ້ວເທົ່າໃດ ຈັ່ງປະມານນັ້ນນະ ກໍບໍ່ໄດ້ຍາກ ແມ່ນ ລາວກໍວ່າແຕ່ຂອງມາຮອດ ຄັນທາງນີ້ວ່າຝາກມາໂລດ ລາວກໍຝາກປຶບເດ້ ແບບຜູ້ໃດບໍ່ຢາກໃຫ້ຍາກລຳບາກ ຫຼືວ່າຢາກໃຫ້ລົງໄປເອົາຊື່ໆກໍໄດ້ຈ້າ ແບບວ່າທັງຝາກຂອງ ທັງໂອນເງິນມາກໍໄດ້ ແລ້ວເພິ່ນຊິວ່າ ໂອ້ຍ ຂອງກູບໍ່ຊື້ໃຫ້ ຝາກໃຫ້ ຍັງໃຫ້ກູບໍ່ໄດ້ຈ່າຍໃຫ້ຄ່າເຮືອ ເອົາ ກະໃນເມື່ອເຮັດໃຫ້ມັນລຽບຮ້ອຍໄປເບິດໂລດຈ້າ ເຕະເຂົ້າໂກດຕົວເອງເນາະ ເຕະເຂົ້າໂກດຕົວເອງ ເຈ້ອຳມາລາເວົ້າມີເຫດຜົນ ເອົາ ແມ່ນແຫຼະເນາະ ເຮົາເທື່ອເຮົາກໍລົງໄປເອົາເນາະ ເຮົາລົງໄປເອົາ ເຮົາກໍບໍ່ໄດ້ຖືເງິນ ບໍ່ໄດ້ຫຍັງນະ ເທື່ອກໍລືມເງິນ ລົງໄປເອົາຂອງ ຕັ້ງໃຈລົງໄປເອົາຂອງ ແຕ່ລືມເງິນນະຄະ ເຂົ້າໃຈນະ ເຄີຍເປັນບໍ່? ກໍຄືວ່າ ໄດ້ຂອງມາແລ້ວ ກັບພຸ້ນແຫຼະ ນ້ອງບິກນ້ອງບອຍກໍແກງມື້ແລງບໍ່? ມື້ແລງ ນ້ອງບອຍກໍຍັງອອກປັ່ນເຂົ້າຢູ່ເດ້ ໄປປັ່ນເຂົ້າ ໄປປັ່ນເຂົ້ານຳເຂົາ ກໍຍັງດີ ອັນຫຼານນ້ອງອອຍເດ້ ປີໜຶ່ງມັນໄດ້ 2-3 ໝື່ນພຸ້ນແຫຼະ ເຂົາປັ່ນມາລະ ເຂົາບໍ່ໄດ້ແບ່ງເຂົ້າໃຫ້ກັນດອກ ແຕ່ວ່າ ບາດນີ້ເຂົາກໍເອົາມາໄວ້ ແລ້ວເສັດໃນລະດູ ແລ້ວກໍເຂົາກໍໄປຂາຍ ບັດຂາຍກໍແບ່ງເງິນກັນ. ໂດຍເຈົ້າເອື້ອຍ ສະຫວັດດີຈ້າ ຍັງຖ່າຍຄລິບກັບປ້າບົວຢູ່. ໂດຍ ອັນໃດເອື້ອຍ? ໄປເອົາຂອງເຂົາກໍມາ ມີເອື້ອຍລະຝາກຂອງມາໃຫ້ ຢູ່ ຝາກຂອງມາແຕ່ໄທພຸ້ນແຫຼະ FC ແຫຼະ ແລ້ວລົງໄປເອົາ ລົງໄປເອົາກໍບໍ່ເຫັນທະຫານຈັກຄົນ ກໍຖາມເຄິ່ງເຕີງໃດ ເອົາ ສະເພາະເຂົາບອກ ຖ້າລົງໄປເອົາແລ້ວໃຫ້ລົງໄປເຊົ້າໆແດ່ເດີ ພໍດີຍາມເຂົາເຮັດຢູ່ເຮັດກິນຢູ່ຫັ້ນ ພໍຍາມສວຍແລ້ວເຂົາບໍ່ມີໃຜຢູ່ ເຂົາອອກລາດຕະເວນເດ້ ທະຫານ ເຂົາອອກລາດຕະເວນ ຫຼືວ່າຫາຢູ່ຫາກິນເຂົາແຫຼະເນາະ ໂອ້ ມັນສວຍເດ້ເຮີ້ຍ ດຽວມັນບ່າຍມັນທ່ຽງນະ ລະບໍ່ພໍ ແປັບໜຶ່ງ ແປັບໜຶ່ງ. ອີຫຍັງເອື້ອຍ ຊິບອກເລກອີກແລ້ວບໍ່ຄະ? ຕົງໆໄປເລີຍ. ເຈົ້າຢ່າບອກຫຼາຍໂຕເທາະ ບອກຫຼາຍເດີ ເຈົ້າບອກມາໃນຈັກຮູຕະກີ້ ສີ່ຮູ ບາດນີ້ກັບໄປກັບມາ ບົນລ່າງອີກ ໂອ້ຍ ຂ້ອຍຄິດວ່າ ເອີ ຄືຫຼາຍບາດແທ້ບາດນີ້ ໂອ້ຍ ບາດມັນອອກ ມັນອອກຕົງໆ ບາດນີ້ເລກລາວບໍ່ຄ່ອຍໄດ້ຊື້ດອກພີ່ນ້ອງ ນັ້ນຊື້. ຫຳນ້ອຍ ຂຶ້ນມາເອົາອັນຂອງກິນແມ່ເຮັດໃຫ້ ລົງໄປສູ່ພໍ່ກິນ. ເຈົ້າກໍເອົາລົງໄປໂລດ ຍາກກ່ອນໄດ ມັນຢູ່ຂາຍຂອງບໍ່? ຊິຂຶ້ນມາບໍ່ ຫຼືຊິກິນຢູ່ພຸ້ນ? ອີຫຍັງເອື້ອຍ ເວົ້າໃໝ່ ເຈົ້າກໍສະຕັອບກ່ອນ. ເອົາກິນເຈ້ ກິນ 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 ກິນ. ພໍດີເລີຍວ່າຊິຕຳບັກຫຸ່ງລົງໄປສົ່ງນ້ອງບິກກັບພໍ່ຂຶ້ນມາ ພໍດີຕຳສູ່ເຈ້ອຳມາລາກິນ. ສະບາຍດີພີ່ນ້ອງ ສະບາຍດີ. ກິນອີກແລ້ວ ຮອບສາມເລີຍ. ພໍດີໃຫ້ເຈ້ອຳມາລາເປັນທຸລະໃຫ້ເລີຍ ເພິ່ນໄປຮັບເອົາອັນຂອງຝາກ ຮອບສອງຮອບສາມແລ້ວ. ປ້າບົວກໍຝາກໃຫ້ເພິ່ນຖືຕິດມືມາໃຫ້ເລີຍຢູ່ທ່າທະຫານພີ່ນ້ອງ. ນ້ອງບອຍກໍບໍ່ວ່າງ ຕື່ນມາກໍໄປ ຕື່ນມາກໍໄປ. ຂອງນະມາຮອດແຕ່ດົນຈ້າ. ໄກເນາະ ອອກບ້ານກູບ້ານໂຊກຕັງຕູນລົງພຸ້ນເດ້. ໂອ້ຍ ກໍບອກໄປທາງນີ້ ກູອອກ ໂອ້ ມາ 90 ອົງສາພໍດີ ບັດຂາຂຶ້ນມາ ມາ ໄປນອນນ້ຳແຂງ ໄດ້ຮອບໜຶ່ງເຮີ້ຍ ອອກມາ ຂຶ້ນມານອນນ້ຳແຂງ. ດຽວກິນເຂົ້ານະ ເອົາມາວາງກາງນີ້. ບໍ່ ບໍ່ກິນ ອີ່ມ. ມາຫາເຈ້ເພິ່ນນີ້. ອີ່ມ. ກິນ ກິນ ກິນ. ປ້າບົວນະກິນແລ້ວ ປ້າບົວນະ ເຮັດຕີກິນຢູ່ນີ້. ປ້າບົວປົ່ນກຸ້ງກິນ ຍັງເຫຼືອຢູ່ຈ້ະ ມາໃຫ້ກ່ອນ. ກຸ້ງໃຫຍ່ນີ້ ແຊບ ເອີ ເຂົາວ່າກ້ອຍກິນແຊບເດ້. ແຊບແຊບ. ແລ້ວກ້ອຍກິນຢູ່ຜູ້ເທື່ອ. ຂ້ອຍກໍກິນໜ້ອຍໜຶ່ງ ເອົາໃຫ້ກິນກ່ອນ. ເຫັນເຂົາຖ່າຍລົງຄລິບນະ ເຂົາກ້ອຍ ລະ ເອີ ແກະເປືອກ ກ້ອຍ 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 ແຊບ. ເຮັດລາບກຸ້ງ ແຊບຢູ່ເດີ. ບັນຍາກາດຊິຄຶ້ມໆ ມື້ເຊົ້ານີ້ແດດແທ້ແດດວ່າ ແດດຈົນຊິສຸກ ຈົນປວດຫົວມື້ເຊົ້ານີ້. ໂອ້ ປ້າບົວໄປກ່ຽວເຂົ້າລົ້ມໃນຮົ່ມຈານນະ ເບິດເວິງອັນນັ້ນ ຈົນຢາກເປັນລົມ. ໂອ້ຍ ຄືມົດຍ້າຍຮັງອີກ. ມົດຍ້າຍຮັງຈະແກ້ວອີກ. ກະຢ່າມັນ ອີຫຍັງກະຍັງລະ. ດຽວມັນເອົາ ມັນຍັງຮຽບຄົນເຫີມັນເນາະ. ຈັ່ງວ່າພ້າວຕັດໃຫ້ມັນແລ້ວ ແລ້ວກໍພ້າວກູ້ ບໍ່ໄດ້ຖ່າຍ. ກູ້ເຂົ້າກາງແລ້ວກໍຈັ່ງລຸຍເຂົ້າອັນງັນຕໍ່ສາມໄຮ່ນະ. ໃດ ຍັງອີກວັກໜຶ່ງເດ້ເຈ້. ນາງສີກໍຊິຍ່າງມື້ອື່ນນີ້ ນະ ເທົ່າກັນນະ. ເຂົ້າສາມໄຮ່ເພິ່ນວ່າ. ເຂົ້າອັນປານີນະບໍ່ ຫຼືວ່າເຂົ້າລາວເອງນະ? ເຂົ້າປານີ ແຕ່ວ່າ ໄດ້ຍິນປານີເວົ້າຢູ່ ເຈີປານີວານນີ້. ກິນແລ້ວພັກຜ່ອນຈັກໜ້ອຍ ນ້ອງບິກກໍລົງໄປລຸຍຕໍ່ອີກແລ້ວກັບພໍ່ ໄຄຈີດອກ. ດີລໍນີ້ຄຶ້ມຢູ່ ມັນເອົ້າເນາະ. ເອົ້າ ຕົກທຳໄມເນາະ ມື້ແລງເນາະ. ອາ ຢ່າເວົ້າດັກຊາ. ຕົກກະປຽກອ້ອຍເຍາະໂລດແລ້ວ ປ້າບົວກັບລຸງພອນນີ້. ມັນຍັງມາປານນີ້ນະ. ປີນີ້ໂດນສອງເທື່ອແລ້ວ ຊຸຂ້ອຍນະ. ມື້ນະສິວສຽດແລ້ວພໍດີ ປັ້ນອີ່ຫຍັງລຽບຮ້ອຍ ຕື່ນເຊົ້າມາຝົນມາຈ້າ. ໂອ້ຍ ລອດໄປ. ພໍດີ 8 9 ໂມງມາ ພໍດີວິດ. ມື້ມັນຕົກແຮງວັນນະ ນາແຖວຂ້າງ ນາເຂົາແຖວຂ້າງທົ່ງນະ ໂອ້ຍ ນ້ຳເຕັມໄຮ່ເລີຍ. ນີ້ ຮົບຫຼາຍໆໃນຜັກຄານະ ສະອອນເດ້ ປ້າບົວຊື້ຜັກຄາມາກຳ 10 ບາດ. ມັນຄືຢາກຂົມ ງາມ ມັນແກ່ ຜັກຄາຍາມນີ້. ຜັກຄາໄປເລີຍ. ຈັກຊິກິນອີ່ຫຍັງ ເຮັດວຽກກໍບໍ່ຈັກ. ວານນີ້ຫ້ວຍໄຖຫຸດຖົມຕໍ່ເຟືອງເຈີຍ ຂອບນ້ຳຫຼາຍລະ ໄຖຖົມໄວ້ໂລດ. ແລ້ວຊິໄດ້ພ້າວໄຖຫຸດນາໃຫ້ມັນແລ້ວ. ໄຖຖົມ. ແລ້ວກ່ຽວເຂົ້າກໍຊິລຸຍໄຖຫຸດ ລຸງພອນລາວວ່າ. ບໍ່ໄຖນຳລາວບໍ່ເຈ້? ຝົນດີແລ້ວໄຖຫຸດນາໄວ້ເດ້ປີນີ້ ລຸງພອນນະ. ຕົກໄມ້ມັນເຕັມໄຮ່ເຕັມຄັນ ຫວ່ານຕໍ່ໂລດ. ເປັນຈັ່ງໃດ? ເຂົ້າບໍ່ງາມໂພດປີນີ້ ເລີຍໄຖຖົມຕໍ່ເຟືອງໄວ້ເປັນພຸ້ນເພິ່ນຊະ. ບໍ່ມີຝຸ່ນຄອກໃສ່ ດິນມັນຈືດເບິດແຫຼະ. ອັນອຶມຄຶມຈັ່ງຊີ້ກໍບໍ່ແມ່ນວ່າເພິ່ນຊິເຢັນໄດ໋ພີ່ນ້ອງເອີຍ. ຮ້ອນ ເຫັນບັນຍາກາດອຶມຄຶມ ບໍ່ມີແດດແນວນີ້ນະ. ເຫັດອອກ. ອ້າວ ເຫັດອຶ້ງຕຶ້ງຢູ່. ເຫັດທົ່ວໄປນະ. ເຫັດສະມາປີອອກ. ອອກ ເຫັດສະມາປີອອກ. ເຈົ້າບໍ່ໄດ້ໄປຫາຕິເຈ້? ໄປດີກວ່າ ຜູ້ແລ້ວວຽກນະ. ຖ້າແມ່ນປ້າບົວບໍ່ຄາກ່ຽວເຂົ້ານີ້ ພຸ້ນແຫຼະຊິໄປຫ້ວຍແດງພຸ້ນ ໄປເລາະໂຄກໃຫຍ່ພຸ້ນ ຊິພໍໄດ້ຢູ່ດອກ ພໍໄດ້ເກັບຢູ່ດອກເນາະ. ຕາມແຖວແຄມຮ່ອງ ແຖວຫຍັງ ແຖວຮົ່ມໄມ້ໃຫຍ່ໆ. ເຫັດໄຂ່ກໍຍັງອອກ. ເຫັດໄຂ່ກໍອອກແຊວຊະ ເຫັດກໍ ເຫັດກໍແດງກໍຂາວ ເຂົາເຈົ້າເກັບນະ ເຫັນເຂົາເຈົ້າຖ່າຍລົງເຟສຢູ່. ສຸດແລ້ວບໍ່ ສອງໄຮ່ໂງ່ງນະ ສອງພໍ່ລູກນະ ຫຼືວ່າຂຶ້ນມາແຕ່ເທິງລົງໄປໃໝ່? ເທິງໄປ. ຕໍ່ລົງໄປ ໃຫ້ມັນຈົບໆ. ຕັ້ງແຕ່ບ່າຍຫາອັນຄ່ຳກໍຊິບໍ່ ເກືອບສຸດພຸ້ນບໍ່ ແຖວນ້ອຍນະ. ໝໍບິກໝໍກະຕັດເກັ່ງແຫຼະ. ຫຍ້າຫຼາຍໂພດ ຫຍ້າຕັດ ມັນຈະຕຸ້ຍບໍ່ ຫຍ້າຫຼາຍນະ? ມັນຕຸ້ຍ ຕຸ້ຍມັນໄຫວຕິ. ຕັດແລ້ວຮ້ອງໂກກໆຢູ່ນ້ອງບິກນະ ພີ່ນ້ອງເອີຍ. ຂຽວທີບຢູ່. ຕັດມັນນະ. ມັນມີແຕ່ຕົ້ນເຂົ້າ ຄັນວ່າພື້ນ ມັນຫຍ້າບໍ່ຫຼາຍປານໃດ ຫ້ວຍ ຕັດນີ້ມ່ວນກະດອກ ກວດລົງ ຮຶບ ຮຶບລົງຕົ້ນເຂົ້າ. ເປັນໄດ້ໄປຂອງເຂົາ ຕັດໃຫ້ວັນ ຄົນຈັດຕັ້ງ ບໍ່ຄ່ຳຊ້ຳ ແຕ່ຂ້ອຍໄປເຮັດ ຄັກ ລາວຍັງວ່າ ລາວມາເລົ່າໃຫ້ຂ້ອຍຟັງ ກວດລົງ ກວດລົງ ລາວວ່າຈະແມ່ນມ່ວນນະວ່າ ເຂົ້າງາມ. ມັນໜາແລ້ວມັນຕັດຍາກ ເຂົາວ່າ ມັນຕັດຍາກ ມັນອຸຍຸ ເຂົາຜູ້ຕັດເຂົາເພາະວ່າມ່ວນແທ້ໆ ມັນບໍ່ໄດ້ ແຕ່ຂ້ອຍແຮ່ງຕັດເປັນພອນເປັນພອນໃຫ້ລາວພຸ້ນແຫຼະ. ໂຕເປັນພອນຫຼາຍ. ຄັນເຂົ້າງາມລະເຮັດງາມໃຫ້ ຄັນເຂົ້າຂີ້ຮ້າຍກໍວ່າເຮັດມາຫຍຸ້ງມາຫຍັງຄືກັນນະ. ລຸງພອນວ່າ ມັນບໍ່ໄປເນາະ. ຊິໄປກວດໄດ້ໃດ. ຫານ້ຳມາແດ່ເດີເຮີ້ຍ ເອົານ້ຳເຢັນ. ຄັນເຂົ້າງາມມາຕັດກັບຄົນກ່ຽວມັນກໍໄດ້ ແຕ່ຂ້ອຍຕັດ ຢຽບຢູ່ໃນເຮືອນບໍ່? ຕັດເຮົາກ່ຽວນີ້ກໍໄດ້ ເຮັດເປັນກ້ອນເປັນກ້ອນນະກໍໄດ້ ລົງວ່າງລົງວ່າງ. ແລ້ວໄປໃສ່ເຂົ້າໄປ. ອີ່ມແລ້ວກໍພັກຜ່ອນ ອຳລາພາຈາກແລ້ວຈ້າພີ່ນ້ອງ. ຈ້າ ພີ່ນ້ອງຈ້າ ມັນມາພາຈາກ ເປັນກຳລັງໃຈໃຫ້ຍາຍບົວດ້ວຍນະຈ້າ. ຈ້າ ຝາກກົດໄລ ກົດແຊ ກົດ Subscribe ກົດກະດິ່ງ ຊົມຄລິບໃໝ່ໆຈ້າ. ໂດຍ ສະຫວັດດີຈ້າ. ສະຫວັດດີຈ້າພີ່ນ້ອງ.